ມັນຍັງບໍ່ແກ່ ຄືຊຽມໄປໃສ່ແຕ່ເດິກແຕ່ເຊົ້າ ຮະ? ເອີຍ ມາປຸກຂ້ອຍເບິ່ງແຕ່ເດິກແຕ່ເຊົ້າ ແບກມາພຸ້ນ ຕາມມັນໄປ ມັນຊິພາໄປທາງໃດ? ມາຫາໜໍ່ໄມ້ຄືເກົ່າ ເບິ່ງດູ ພາຂ້ອຍມາຫາແຕ່ເດິກພຸ້ນມື້ນີ້ ແບກສຽມມາ ໃສ່ຊອກລະແມ່. ໂອ້ ບອກແຕ່ຊອກ ເບິ່ງນີ້ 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 ຊິຊອກເຮັດຫຍັງເພິ່ນວ່າ ເບິ່ງນີ້ ບາຍໂລດເພິ່ນວ່າ. ໂອ້ ອັນນີ້ ນີ້ ບໍ່ຢາກເກັບບໍ່? ເຮົາກໍຢາກເກັບຢູ່ນະ ປອກໄດ້ໝົດມື້ເດ້ຫັ້ນ. ນູ່ນໆໆ ມາ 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 ທີ່ເຂົາເຈົ້າບອກວ່າມີສອງສາມໜໍ່ ນີ້ໄງ ນີ້ໄງ ນີ້ ນີ້ ໜໍ່ນີ້ອີກ ໂຕກິນໜໍ່ໄມ້. ເບິ່ງ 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 ຂ້ອຍຢູ່ທາງນີ້ ມີທາງໜຶ່ງ ຂ້ອຍ ຕັດອັນນີ້ໄງ. ຊ່ວຍອີກ. ລາວວ່າສອງສາມໜໍ່ນີ້ແຫຼະ ລາວວ່າ. ພີ້ ອີກໜໍ່ໜຶ່ງຢູ່ທາງພີ້ ເຊີຍນີ້ດູຫະ. ນີ້ ໂອ້ ບໍ່ເຫັນມັນ ເບິ່ງດູຫະ ຖາມດຽວວ່າຢູ່ເຊີຍອີກ. ຍັງບໍ່ໄດ້. ເອີ ໄດ້ຂອງແທ້ນີ້ຮະ. ຮ່າ ນີ້ໄງຈ້ະ ໄດ້ສາມໜໍ່ເລີຍນີ້. ບໍ່ເອົາ ເອົາມາ ສາມໜໍ່ນີ້. ໂອ້ຍ ເກັບເລີຍເນາະ ຂະແໜງມັນກະຊິເກັບບໍ່ວະ ມື້ນີ້ນະ. ມື້ໃໝ່ກ່ອນຈະຊິມາເກັບອັນຂະແໜງມັນ ເອົາໜໍ່ກໍພໍແລ້ວມື້ນີ້. ຂ້ອຍໄດ້ສາມໜໍ່ແລ້ວບັດນີ້ ນີ້ ນີ້ ພໍໄດ້ຊຸບແລ້ວບາດນີ້. ນີ້ນະ ກັບບ້ານເຮົາກັນເຖີ ເຖີ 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 ເຖີ. ໄດ້ໜໍ່ໄມ້ມື້ນີ້ເນາະ ບໍ່ງໍແໜງເລີຍ ເອົາແຕ່ໜໍ່ມັນລະເມືອເລີຍມື້ນີ້. ໂອ້ ມາຄູ່ມື້ໂລດ ງໍຂະແໜງເດ້. ມາໜ້ອຍ ເມືອແລ້ວມື້ນີ້ ເຮົາກໍຊິເອົາມາເຜົາໄຟເລີຍບັດນີ້. ໂອ້ ເຕັມ ສອງອັນນີ້ເຕັມເລີຍ. ນີ້ໄງ ໄດ້ແລ້ວສອງໜໍ່ນີ້ນະ ອີກໜໍ່ໜຶ່ງມັນຍັງທັນໄດ້ຖືກໄຟນີ້ເດ້. ຂ້ອຍກະເຜົາເລີຍມື້ນີ້ ເຜົາຊິເອົາໄປຊຸບເດ້. ເຜົາແລ້ວ ແລ້ວເຮົາກໍເອົາມາຄ່ຽນຈັ່ງຊີ້ແຫຼະນີ້. ບໍ່ຂະຫຍັນລູກກໍບໍ່ໄດ້ກິນເຂົ້າກິນນ້ຳແລ້ວເນາະ ຂອງຊອບລູກ ມື້ກ່ອນກໍແກງໄປແລ້ວ ມື້ນີ້ເຮົາກໍຊິຊຸບສູ່ລູກກິນແຫຼະ. ຈັກໜ່ອຍລູກຊິແບບລືມອາຫານບ້ານເກີດເມືອງນອນ ແມ່ນບໍ່? ຂອງຊອບລູກໃຊ່ໄໝ? ໃຊ່. ນີ້ເຮົາກໍຊິ ຈັ່ງຊີ້ເລີຍແຫຼະ ໄດ້ເປັນເສັ້ນເປັນເສັ້ນແຫຼະ. ໃສ່ນ້ຳປາແດກ ອັນນີ້ນ້ຳຢານາງກັບໜໍ່ໄມ້ທີ່ເຮົາຄ່ຽນໄວ້ແລ້ວ ແລ້ວກະໃສ່ນ້ຳປາໄປໜ້ອຍໜຶ່ງ ມັນຊິເຄັມ. ສ່ເກືອໄປຕິດໜຶ່ງ ໜຶ່ງ ໃສ່ໝົດຖົງນີ້ກໍເຄັມແຫຼະ. ໃສ່ອູມາມິ ໃສ່ຫຼາຍແຊບຫຼາຍ ໃສ່ໜ້ອຍແຊບໜ້ອຍ. ໃສ່ເທົ່າໃດ? ສອງຖົງ. ໃສ່ສອງຖົງ. ເຮົາກໍຊິໂຄເລ ເພາະເຮົາຊິຊຸບນະມື້ນີ້ນະ. ແລ້ວເຮົາກໍຊິເອົາໄປຄ້າງໄຟ ໄປຄ້າງໄຟກ່ອນ. ຫຼັງຈາກທີ່ໄປຕົ້ມມາຈົນນ້ຳຢານາງສຸກແລ້ວ ອີກສ່ວນໜຶ່ງນະແບ່ງໄວ້ແລ້ວ ອັນນີ້ເຮັດແຕ່ພໍກິນ. ຫວດໝາກນາວລົງໄປ ແລ້ວກະຫວດເຂົ້າຂົ້ວລົງໄປ ຕາມດ້ວຍໝາກເຜັດ ໂຄເລໄປສັກສອງສາມບາດ. ເລີ່ມຫອມ ສວຍໆແລ້ວ. ໂອ້ ຊິມເບິ່ງຈັກໜ້ອຍ. ຫອມແຫ້ງ ຕາມດ້ວຍຕົ້ນຫອມຜັກຊີ ເລີຍ ຫອມສືບ. ໄປເຮັດໜ້ອຍດຽວມັນກໍຫຼາຍຢູ່ເດ້ ຈານໜຶ່ງ. ນີ້ ໂຮຍສະລະແໜ່ ໄປເສີບລູກແລ້ວບາດນີ້. ພຸ້ນນະ ເຂົ້າໜຽວປັ້ນໃຫຍ່ເພິ່ນ ເພິ່ນກຳລັງຊິຊວບ. ອຳໆໆໆ ຄ້ຽວຕຸ້ຍໆໆໆ ແຊບໄໝ? ມາແລ້ວ ຄຳຕໍ່ມາ ມາແລ້ວ ກໍຈະຊວບເອົາເຂົ້າໃຫ້ ຊຸບໜໍ່ໄມ້ຂອງໂປດລູກ ພຸ້ນນະ ແຊບຂະໜາດ. ຄ້ຽວກະບຸ້ຍກະບຸ້ຍຢ່າງດຽວເລີຍ. ຄຳຕໍ່ມາກໍຈະກະບຸ້ຍຕໍ່. ອຳໆໆໆ ນັ້ນນະ ແຊບຫຼາຍ ລູກບອກແຊບຫຼາຍໄໝລູກ?